ହେଲୋ ଭାଇ ଲୋକ୍ ଏଣ୍ଡ ମାମୁର୍ ଝି, ଦଦା ବହୁ ଆର୍ ଅଜା ଆଇ। ତ ଆଜି ଦେଖମା ଚଲ ଆମେ ରିଆକ୍ସନ୍। ତ ଭିଡିଓ ଦେଖଲେ ଜନା ପଡ଼ିଯିବା କେନ୍ତା କାଣା ସିଷ୍ଟମ୍। ଖିଲାଡ଼ି ତୁ ଅନାଡ଼ି। ମୋଟା, ମୋଟା। ଚଢ଼ିଯିବୁ କହୁଛି ସେ। अभी मजा आएगा ना। ମୁଁ କହିଲି କଣ ଥୋଇ ଦେଇଛ? लड़की देखी मुंह से सीटी, बजे हाथ से ताली। ତୁ ଅନାଡ଼ି। ହାୟ ତୋର ମୁଲକି ହସି ମାର ଡାଲା, ମାର ଡାଲା, ମାର ଡାଲା, ମାର ଡାଲା, ମାର ଡାଲା, ମାର ଡାଲା। I am coming to Puri ସମୁଦ୍ର। ନାଇଁ, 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 ପୁରୀ ନାଇଁ। ସାଇଡ୍ ହୋ, ସାଇଡ୍ ହୋ ବୋଲେ। ସରି, ସରି, ସରି। ଚୁପ୍। କଲି। ଟିକେ, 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 ଟିକେ। ତୋ ସୁରମଇ ଆଖିରେ ହାୟ। ଭଲସେ, ଭଲସେ ହେବାର କଥା। ସାଇଡ୍। ତ ଇଟା ଥିଲା ମୋର୍ ଫାର୍ଷ୍ଟ ରିଆକ୍ସନ୍ ଭିଡିଓ। ଯଦି ଭଲ୍ ଲାଗଲା ସୁନ୍ଦରିଆ କମେଣ୍ଟ, ଲାଇକ୍, ସେୟାର, ସବସ୍କ୍ରାଇବ୍ ସାଙ୍ଗେ ବେଲ୍ ଆଇକନ୍ ନାଇଁ ଭୁଲବ, ହେଟାକେ ଜରୁର ଜାଙ୍କି ଦେବ। ଆଉ ସ୍କ୍ରିନ୍ରେ ଥିବା ଦୁଇ ଚାରିଟା ଭିଡିଓ ହେଟାକେ ବି ଏନ୍ଜୟ କରବ। ତ ଦେଖା ହେବା ଫିର୍ ନେକ୍ସଟ ଭିଡିଓରେ।